ଯେନ୍ ମାନେ ବି ସିଏମ୍ କିଷାନ ଯୋଜନାରେ ଆଜି ଦିନ ତକ୍ ଆବେଦନ ନି କରବାର୍ ତକ୍, ତ ତାଙ୍କର୍ ଲାଗି ନେଇ ଆସିଛେ ଗୁଟେ ମୋଷ୍ଟ ଇମ୍ପୋର୍ଟାଣ୍ଟ ଭିଡ଼ିଓ। ହଁ ଆଜ୍ଞା, ଯଦି ଆପଣମାନେ ସିଏମ୍ କିଷାନ ଯୋଜନାରେ ଆଜି ଦିନ ତକ୍ ଆବେଦନ ନି କରବାର୍ ତାହେଲେ ତ ଆପଣଙ୍କର୍ ଲାଗି ଇ ଭିଡ଼ିଓଟା ବହୁତ ଜରୁରୀ ଏ। ଆଉ ଆପଣମାନେ ଜାନିଛନ୍, ସିଏମ୍ କିଷାନ ଆବେଦନ କରବାଟା କିମ୍ବା ସିଏମ୍ କିଷାନ ଯୋଜନାର ଯେନ୍ସି ବି ଭୁଲ ଭଟକା ସୁଧରାବାଟା ଲାଷ୍ଟ ଡେଟ୍ ଥିଲା ଫେବୃଆରୀ 28 ତାରିଖ 2026 ପର୍ଯ୍ୟନ୍ତ ଥିଲା। ଇହାଦେ ଆପଣମାନଙ୍କୁ ମୁଇଁ ଦେଖାମି ଯେ ସେ ଡେଟ୍ ଯାଇ ସାରଲା ପରେ ବି ଆପଣମାନେ କେନ୍ତା କରି ସିଏମ୍ କିଷାନ ଯୋଜନାରେ ଆବେଦନ କରିପାରବେ, ସବୁ କିଛି ମୁଇଁ ପ୍ରମାଣ ସହିତ ଦେଖାମି। ଦେଖୁନ୍, ସିଏମ୍ କିଷାନ ଯୋଜନାରେ ଯଦି ଆବେଦନ ନି କରବାର୍ ତାହେଲେ ବଲେ ଆପଣମାନେ ଇହାଦେ ବି ଆବେଦନ କରିପାରବେ। ଆପଣମାନେ ଭାବୁଥିବେ ଯେ ସିଏମ୍ କିଷାନ ଯୋଜନାରେ ଯେନ୍ 28 ତାରିଖ ଫେବୃଆରୀ ମାସର ଲାଷ୍ଟ ଡେଟ୍ ଥିଲା, ସେଟା ଗଲାନ, ଆଉ କେନ୍ତା କରି ଆମେ ଆବେଦନ କରିପାରମୁ ଆଉ କେନ୍ତା କରି ଆପ୍ରୁଭ୍ ହେବା ବୋଲି ଭାବୁଛନ୍। ଆଉ ସେଟା ଡରି କରି ବି ଆପଣମାନେ ସିଏମ୍ କିଷାନ ଯୋଜନାରେ ଆପ୍ଲାଏ ନି କରବାର୍। ତ ମୁଇଁ ଆଜି ଆପଣମାନଙ୍କୁ କହେମି ଯେ ସିଏମ୍ କିଷାନ ଯୋଜନାରେ ଆପଣମାନେ ନିଜେ ଆବେଦନ କରିପାରବେ, କେନ୍ସି ସିଏସସି ସେଣ୍ଟରକେ ଯିବାର୍କେ ନି ପଡ଼େ। ତ ଡେଟ୍ ଯାଇ ସାରଲା ପରେ ବି ଇ ଜିନିଷଟା ଆପଣମାନଙ୍କୁ ଆବେଦନ କରବାକେ ପଡ଼ବା ଆଉ ଆବେଦନ କରିପାରବେ ବି। ତ ମୁଇଁ ଆପଣଙ୍କୁ ପ୍ରୁଫ୍ ସହିତ ଦେଖେଇଦେମି ଯେ ମୁଇଁ ବି ଆବେଦନ କରିଛେଁ। ଦେଖୁନ୍, ସିଏମ୍ କିଷାନ ଯୋଜନାରେ ଯଦି ଆପଣମାନେ ଆବେଦନ କରବାକେ ଚାହୁଁଛନ୍ ବଲେ ତାର୍ ଡକୁମେଣ୍ଟ ମାନେ ଲାଗ୍ବା କାଣା? ଆପଣଙ୍କର ଆଧାର କାର୍ଡ, ଆଉ ଆଧାର କାର୍ଡରେ ବ୍ୟାଙ୍କ ଆକାଉଣ୍ଟ ଲିଙ୍କ ଥିବାର ଦରକାର, ଡାଇରେକ୍ଟ ଟୁ ବେନିଫିଟ୍ ଟ୍ରାନ୍ସଫର, ଯେନ୍ଟାକି ଡିବିଟି କହେସନ୍, ସେଟା ଲିଙ୍କ ହେଇଥିବାର ଦରକାର। 2 ନମ୍ବରରେ ଆପଣଙ୍କର କୃଷକ ଓଡ଼ିଶା ପୋର୍ଟାଲରେ ଜମିବାଡ଼ି ତଥ୍ୟ ସବୁ ଅପଡେଟ୍ ରହିବାର କଥା। ଆଉ ଯଦି ଅପଡେଟ୍ ନି ରହେଲା ବଲେ ଆପଣମାନେ ସିଏମ୍ କିଷାନ ଯୋଜନାରେ ଆବେଦନ କରି ନି ପାରନ୍। ତ ସେଟାର କିଛି ଲାଷ୍ଟ ଡେଟ୍ ନାଇନ। କୃଷକ ଓଡ଼ିଶା ପୋର୍ଟାଲରେ ଆପଣମାନେ ଯେବେ ଚାହିଁଲେ ବି ଅପଡେଟ୍ କରିପାରବେ। ଆଉ ସିଏମ୍ କିଷାନ ଯୋଜନାରେ ବି ଆପଣମାନେ ଯେବେ ଚାହିଁଲେ ବି ଆବେଦନ କରିପାରବେ। ଇଟାର କିଛି ଲାଷ୍ଟ ଡେଟ୍ ନାଇନ। ତ ଲାଷ୍ଟ ଡେଟ୍ କେନ୍ ଥରଟା ଥିଲା, ଆପଣମାନଙ୍କୁ ମୁଇଁ କହିଦଉଛେଁ ଯେ ଲାଷ୍ଟ ଡେଟ୍ ଥିଲା ଆକ୍ଚୁଆଲି ସିଏମ୍ କିଷାନ ଯୋଜନାରେ ଯେନ୍ ମାନଙ୍କରଟା ଭୁଲ ଭଟକା ହେଇଯାଇଛି କି କେନ୍ସି ବ୍ୟାଙ୍କ ଆକାଉଣ୍ଟ ପ୍ରୋବ୍ଲେମ୍ ଅଛି କି ଆଧାର ସିଡିଂ ନାଇନ, ଲ୍ୟାଣ୍ଡ ସିଡିଂ ନାଇନ କି କୃଷକ ଓଡ଼ିଶା ପୋର୍ଟାଲରେ ଆପଣଙ୍କର ଯଦି ଜମିବାଡ଼ି ତଥ୍ୟ ଭୁଲ ଭଟକା ହେଇଯାଇଛି, ଯଦି ସେଟାକେ ସୁଧରାବାଟା ଥିଲା, ଫେବୃଆରୀ 28 ତାରିଖ ଲାଷ୍ଟ ଡେଟ୍ ଥିଲା। ତ ଆପଣମାନେ ଇହାଦେ ଚାହିଁଲେ ବି ସିଏମ୍ କିଷାନ ଯୋଜନାରେ ନୂଆ କରି ଆବେଦନ କରିପାରବେ ବା ଆପ୍ଲାଏ କରିପାରବେ। ତ ମୁଇଁ ବି ଆପ୍ଲାଏ କରିଛେଁ, ସେଟା ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତ ଦେଖୁନ୍, ମୁଇଁ ସ୍ଥିତି ଯାଞ୍ଚ କରିକି ଦେଖେଇ ଦଉଛେଁ। ସିଧାସଳଖ ଦେଖେଇ ଦଉଛେଁ, ଇଟା ହଉଛେ ଆପ୍ଲାଏ କରାହେଇଛି। ଆଉ ଆପ୍ଲାଏ ବି କେବେ ଅଛି ଦେଖୁନ୍, ବିଏଡବ୍ଲ୍ୟୁ ଭେରିଫିକେସନ୍ ନି ହେବାର୍ ତେଲ୍, ବ୍ଲକ ଭେରିଫିକେସନ୍ ନି ହେବାର୍ ତେଲ୍, ଡିଷ୍ଟ୍ରିକ୍ଟ ଭେରିଫିକେସନ୍ ନି ହେବାର୍ ତେଲ୍, କଲେକ୍ଟର ଭେରିଫିକେସନ୍ କିଛି ନି ହେବାର୍ ତେଲ୍। ତ ଇଟା ଆଜିର୍ ହିଁ ଆପ୍ଲାଏ ହେଇଛେ, ଆଉ ସେଟା ଡେଟ୍ ବି ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ଲାଇଭ୍ ପ୍ରୁଫ୍ ଦେଖଉଛେଁ ଯେ 4 ମାର୍ଚ୍ଚ 2024ରେ ଇଟା ଆବେଦନ କରାହେଇଛେ। ତ ମୁଇଁ ଆପଣଙ୍କୁ ଇଟା ଦେଖାବାର ମାନେ ହେଲା ଯେ ଯଦି ଆପଣ ଭାବୁଛନ୍ ଯେ 28 ତାରିଖ ଲାଷ୍ଟ ଡେଟ୍ ସିଏମ୍ କିଷାନ ଆବେଦନ କରବାଟା ଥିଲା, ଆପଣମାନେ ସିଏମ୍ କିଷାନରେ ଯଦି ଆବେଦନ କରବେ ବା ଆପ୍ଲାଏ କରବେ ବଲେ ତାହାର କିଛି ଲାଷ୍ଟ ଡେଟ୍ ନାଇନ। ଆପଣମାନେ ଯେତେବେଲେ ଚାହିଁଲେ ବି ସେତେବେଲେ ଆପଣମାନେ ଆପ୍ଲାଏ କରିପାରବେ। ଆଉ କୃଷକ ଓଡ଼ିଶା ପୋର୍ଟାଲ ବି ଆପଣମାନେ ଯେତେବେଲେ ଚାହିଁଲେ ବି ସେଟା ଆପ୍ଲାଏ କରିପାରବେ। ତ ମୁଇଁ ଆପଣଙ୍କୁ ଦେଖେଇଦେଲି ଯେ ଲାଇଭ୍ ପ୍ରୁଫ୍ ଆପଣମାନେ କେନ୍ତା କରି ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରିପାରବେ। ଆଉ ସିଏମ୍ କିଷାନ ଯୋଜନାରେ ମୁଇଁ ବି କେନ୍ତା କରି ଆପ୍ଲାଏ କରିଦେଇଛେ, ଆପଣମାନେ ଜାନିପାରୁଥିବେ। ଆଜିର୍ ଡେଟ୍ରେ ହିଁ ଇଟା ଆପ୍ଲାଏ କରିଛେ, ଆପଣମାନେ ଚାହିଁଲେ ବି ସେଟା ଆପ୍ଲାଏ କରିପାରବେ। ଆଉ ଇଟାର କିଛି ଲାଷ୍ଟ ଡେଟ୍ ନାଇନ। ତ ଏଇ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ନିଶ୍ଚିତ କମେଣ୍ଟ ବକ୍ସରେ ଜଣାବେ। ଯଦି ଭିଡ଼ିଓଟା ଭଲ ଲାଗଲା ବଲେ ଭିଡ଼ିଓ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ନୂଆ ହେଇକରି ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ବେଲ୍ ଆଇକନ୍କେ ଅଲ୍ ନୋଟିଫିକେସନ୍ କରିକରି ଦବେଇ ଦେବେ।